ܫܠܡܐ ܠܟܠܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܡܢ ܠܘܩܐ ܐܘܢܓܠܝܘ. ܨܠܘܬܗ ܥܡܢ. ولما أتم يسوع هذا الكلام على مسامع الشعب، دخل كفرناحوم، وكان عبد لقائد مئة بسوء حال، وكان عزيزا عليه، وقد أشرف على الموت، فسمع بيسوع، فأرسل إليه شيوخ اليهود يسأله أن يأتي وينقذ عبده. فلما جاءوا إلى يسوع، طلبوا منه بإلحاح وقالوا: إنه يستحق أن تصنع هذا معه، إنه يحب أمتنا، وهو الذي بنى لنا المجمع. فمضى يسوع معهم، وفيما هو غير بعيد من البيت، أرسل إليه قائد المئة أصدقاءه وقال له: يا سيد، لا تتعب، فإني لا أستحق أن تدخل تحت سقف بيتي، ولذلك لم أحسب نفسي أهلا لأن أجيء إليك، ولكن قل كلمة فيشفى فتاي. فأنا أيضا رجل مرتب تحت سلطان، ولي تحت يدي جنود، وأقول لهذا: اذهب، فيذهب، ولآخر: آت، فيأتي، ولعبدي: افعل هذا، فيفعل. فلما سمع يسوع هذا تعجب منه، والتفت إلى الجمع الذي يتبعه وقال: أقول لكم إني لم أجد ولا في إسرائيل مثل هذا الإيمان. فرجع المرسلون إلى البيت فوجدوا العبد المريض قد شفي. ܘܫܝܢܐ ܠܟܠܟܘܢ. بسم الآب والابن والروح القدس الإله الواحد آمين. فإذا ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܐܕܐ ܚܕܒܫܒܐ ܕܐܪܒܥܐ ܝܠܗ ܡܨܘܡܐ ܕܟܐ ܗܘܐ ܠܢ ܥܕܬܐ ܐܕܐ ܩܪܝܢܐ ܡܢ ܐܘܢܓܠܝܘܢ ܕܠܘܩܐ، فصل أو إصحاح ܕ7 ܡܢ آية ܩܕܡܝܬܐ ܗܠ آية ܕ10، ܘܐܗܘ ܝܠܗ ܒܘܣܡܐ ܐܘ ܒܣܡܐ ܕܥܒܕܐ ܕܪܫܐ ܕܐܘܡܐ. وتقريبا ܕܐܗܐ ܐܚܢܝ ܒܬ ܡܛܚ ܠܦܠܓܐ ܕܨܘܡܐ. ܕܐܟ ܕܟܐ ܐܡܪ ܡܪܝ ܦܘܠܘܣ ܒرسالته، ܒܪܓܐ ܦܝܫܠܢ ܡܚܘܠܨܐ. ܐܕܝ عبارة ܕܟܐ ܗܘܝܠܗ ܘܟܡ ܫܕܝܪܗ ܩܕܝܫܐ ܦܘܠܘܣ، رسالة، ܐܓܪܬܐ تشجيع ܕܥܕܬܐ ܕܪܘܡܐ. ܐܝ ܕܟܐ ܐܡܪܗܢ إنه خليقة، ܚܠܩܬܐ ܟܠܗ ܒܬ ܫܩܠܐ ܐܕܐ خلاص. ܒܬܪ ܡܐ ܕܫܩܠܝ ܝܠܕ̈ܐ ܕܐܠܗܐ ܐܕܐ رجاء ܕܝܠܗ موعود ܚܕܠܗܢ. فإذا ܒܗܕܐ ܨܠܝܒܐ ܕܟܐ ܕܪܝܐ ܠܗ ܥܕܬܐ، ܐܗܘ ܕܝܠܗ شاخص ܩܡܢ، ܦܠܓܐ ܕܐܕܐ ܨܘܡܐ، حتى ܕܠܐ ܢܦܠ ܚܝܠܢ، ܕܗܘܝܐ استفادتܢ ܡܢ ܨܘܡܐ ܪܒܬܐ ܚܝܠܐ. ܟܐ ܐܬܐ ܐܕܐ سجود، ܣܗܕܘܬܐ، ܡܩܡܝ ܟܠ ܡܢܕܝ ܕܡܒܗܪ ܫܪܓܐ ܕذهن ܕܝܕܢ، ܘܒܨܠܝܒܐ ܕܪܒܝ ܟܐ ܡܚܐ ܚܛܝܬܢ، ܘܟܐ ܗܘܐ ܚܕܐ ܠܢ ܒܣܡܘܬܗ ܠܓܒܢ، ܐܚܢܝ ܐܢܝ ܕܟܐ ܡܢܐܣܐ ܠܢ ܘܦܝܫܠܢ ܢܐܝܣܐ ܡܢ ܕܐܕܝ ܚܘܘܐ ܥܬܝܩܬܐ ܠܥܢܬܐ. فإذن ܒܐܕܐ ܩܪܝܢܐ ܕܐܕܐ ܚܕܒܫܒܐ ܟܐ ܐܬܝܐ ܗܝܡܢܘܬܐ ܗܡܝܢܐ ܒإنجيل ܐܘ ܒܐܘܢܓܠܝܘܢ ܕܡܬܝ، نفس ܕܐܕܝ ܥܓܘܒܐ ܟܐ ܐܬܝܐ نفس ܒإنجيل ܡܬܝ، فصل ܕ8، آية ܡܢ 5 ܗܠ 13. ܚܙܚ مدى أهمية ܕܗܝܡܢܘܬܐ ܘܛܠܒܐ ܡܢ ܪܒܝ ܡܟܝܟܘܬܐ ܪܒܬܐ. ܘܚܓܬܢ ܕܡܒܣܡܚ ܥܒܕܐ ܕܝܠܗ طبعا، ܥܕܬܐ ܟܡ ܚܟܝܐ ܕܡܪܢ ܝܫܘܥ، ܐܘ ܟܡ ܨܝܚܐ ܕܡܪܢ ܝܫܘܥ ܡܫܝܚܐ. ܐܕܐ ܥܒܕܐ ܒܚܝܠܐ ܡܢ ܢܩܠܬܐ ܕܐܝܬ ܒܗܢ ܐܢܝ ܐܢܫ̈ܐ ܐܘ ܐܢܝ أمم ܬܘܦܗܢ ܕܡܒܕܠܝ ܗܘܘ ܠܗ ܒܚܢܐ، لكن ܒܬ ܚܙܚ ܪܚܡܘܬܐ ܕܪܫܐ ܕܐܘܡܐ ܐܕܐ ܪܗܘܡܝܐ، ܕܝܠܗ روماني، ܕܐܕܐ ܥܒܕܐ ܘܓܗܘܗ ܕܛܠܒ ܠܗ ܡܣܬܕܗ ܡܪܢ ܕܡܒܣܡ ܠܗ. ܬܘܢܝܐ ܡܢܗ، ܘܐܗܘ ܝܠܗ ܕܟܐ ܝܕܥ ܒتقاليد ܕܝܗܘܕܝ̈ܐ، ܘܟܐ ܛܠܒ ܒܩܪܘܢܗ ܡܟܝܟܘܬܐ ܪܒܬܐ، ܘܟܐ ܐܡܝܪܢ ܠܘܩܐ ܫܠܝܚܐ، ܘܟܐ ܒܕܐ ܐܕ ܥܓܘܒܐ ܒܐܕܝ مقدمة. ܕܐܟܝ ܕܟܐ ܐܡܪ، ܗܝܓܗ ܗܕܡ ܬܘܡܡ ܠܗ ܬܘܢܝܗ ܟܠܝܗܝ ܠܡܫܡܥܐ ܕشعب، ܝܠܗ ܠܡܕܝܢܬܐ ܕܟܦܪܢܚܘܡ، ܘܐܝܬ ܗܘܐ ܥܒܕܐ ܕܪܫܐ ܕܐܘܡܐ، ܡܪܥܐ ܝܗܘܐ ܘܩܪܝܒܐ ܝܗܘܐ ܠܡܘܬܐ، ܘܡܪܗ ܟܐ ܒܥܝ ܗܘܐ ܠܚܝܠܗ، ܥܙܝܙܐ ܝܗܘܐ ܠܓܒܗ. ܗܝܓܗ ܕܫܡܥ ܠܗ ܒܝܫܘܥ، ܡܫܘܕܝܪܐ ܐܠܗ ܣܒ̈ܐ ܕܝܗܘܕܝ̈ܐ، ܟܡ ܒܩܝܪܐ ܕܐܬܐ ܘܡܒܣܡ ܠܥܒܕܗ. ܗܝܓܗ ܕܐܬܝܗܢ ܠܝܫܘܥ ܘܦܝܫܗܢ ܓܠܝܚܝ ܐܠܗ ܘܟܐ ܐܡܪܝ ܠܗ: ܐܕ ܓܘܪܐ ܡܣܬܐܗܠ ܕܥܒܕܬ ܠܗ ܐܕܐ، لأن ܓܪܚܐ ܡܢ شعب ܕܝܕܢ، ܘܐܗܘ ܝܠܗ ܒܢܝ ܠܗ ܟܢܘܫܬܐ، مجمع ܚܕܐ ܠܢ. فإذن ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܐܬܐ ܠܗ ܐܕܐ ܪܫܐ ܕܐܘܡܐ ܟܡܬܠ ܥܕܬܐ ܕأمم، ܐܗܐ ܕܝܠܗ ܡܥܘܕܒܬܐ ܒشخص ܕܐܕܐ ܥܒܕܐ، ܡܣܒܒ عبادة وثنية ܕܟܐ ܥܒܕܝ ܗܘܘ ܠܗ ܕܐ صنم، ܘܒشخص ܕܐܕܐ أيضا ܡܣܒܒ ܓܘܫܡܘܬܗܢ عن ܚܝ̈ܐ ܕܫܪܟܐ ܡܢ ܐܠܗܐ، ܟܐ ܨܪܚܐ، ܟܐ ܡܥܝܛܐ ܠܐܠܗܐ، لأن ܥܒܕܗ ܐܗܘ ܝܠܗ ܢܦܝܠܐ ܝܠܗ ܒܝܬܐ، ܘܢܩܝܫܐ ܝܠܗ فالج، ܐܗܘ ܡܫܘܠܐ ܝܠܗ، بحسب ܐܘܢܓܠܝܘܢ ܕܡܬܝ. ܩܘܕܡ ܠܗ ܐܕܝ أمة ܘܐܕܐ شعب، شخص ܕܪܫܐ ܕܐܘܡܐ، ܕܡܪܢ ܝܫܘܥ ܡܫܝܚܐ، ܘܐܗܘ ܕܝܗܘܐ، ܠܐ ܝܗܘܐ ܗܝܘܐ ܒܝܢܬܗܢ، ܐܘ ܠܐ ܝܗܘܐ ܦܠܓܐ ܕشعب ܕܝܬܗܢ، ܕܐܟܝ ܕܝܗܘܐ ܗܘܝܐ ܘܣܟܝܢܐ ܦܠܓܐ ܕشعب ܕܝܗܘܕܝ̈ܐ. لكن ܫܡܥܗܢ عن ܡܫܝܚܐ ܒܟܪܙܬܗ ܘܐܬܝܗܢ ܠܬܘܢܝܗ ܢܝܚܐ ܘܒܣܝܡܐ. فإذن ܡܪܢ ܝܫܘܥ ܡܫܝܚܐ ܠܐ مستنكف ܠܗ إنه ܕܝܐܠ ܒܝܬܗܢ ܐܕܐ ܕܟܡ ܕܢܣܗ أوثان، صنم، ܐܗܘ ܝܠܗ ܕܟܐ ܝܕܥ ܒܐܬܝܬܗ ܟܡ ܚܛܡ، ܟܬܒܪ ܐܕܝ وثنية ܟܠܗ، ܘܒܬ ܛܪܕ شر ܡܢ ܒܝܢܬܗܢ، ܘܟܡ حقق ܐܕܐ ܒܘܣܡܐ، ܐܘ ܒܣܡܐ ܪܘܚܢܝܐ ܕܐܢܝ نفوس ܕܝܢܐ ܩܒܠܝ ܠܗ. ܐܗܘ ܝܠܗ وعد ܕܟܡ ܩܕܡ ܠܗ ܕܟܠܗ ܪܘܚܐ ܕܟܫܥܪܐ ܡܪܥܘܬܐ، ܐܕܝ ܡܪܥܘܬܐ ܐܗܐ ܝܠܗ ܓܪܡܙܐ ܠܚܛܝܬܐ ܘܡܪܪܬܐ. ܗܘ ܕܝܠܗ ܟܡ ܥܝܛܐ، ܟܡ ܨܪܚܐ ܐܘ ܟܨܪܚܐ ܠܡܚܠܨܢܗ ܒܟܠ أدب ووقار. ܘܟܙܕܝܐ ܐܠܗ ܟܠܝܗܝ ܓܗܘܗ ܘܐܠܡܬܗ. نعم يا ربي، ܗܠܘܟ، ܘܕܦܝܫܬ ܐܬܝܐ ܘܣܟܝܢܐ ܒܓܘܢ ܒܗܝܡܢܘܬܐ، ܐܗܝ ܕܝܬ ܣܪܐ ܕܒܘܣܡܢ ܘܒܘܣܡܐ ܕܝܕܢ. فإذا ܚܙܚ ܒܗܕܐ ܩܪܝܢܐ ܒܟܪܙܐ ܕܐܢܓܝܠ، ܗܝܡܢܘܬܐ ܕܪܫܐ ܕܐܘܡܐ. ܫܕܪܬܗ ܬܠܬ ܫܕܪܢܝܬܐ، ܐܗܘ ܚܕܐ ܒܬܪ ܚܪܬܐ، ܫܕܪܬܐ ܩܕܡܝܬܐ ܐܗܘ ܝܠܗ ܕܡܫܘܕܝܪܐ ܣܒܐ ܕܝܗܘܕܝ̈ܐ، ܕܬܪܬܝ ܐܗܘ ܝܠܗ ܡܫܘܕܝܪܐ ܚܒܪ̈ܘܬܐ، ܕܬܠܬ ܐܬܐ ܠܗ ܐܕܐ قائد، ܐܕܐ ܪܫܐ ܕܐܘܡܐ ܟܡܘܣܠ ܡܪܢ ܝܫܘܥ ܡܫܝܚܐ ܒܪܘܚܗ، بدل ܥܒܕܗ ܕܡܒܣܡ ܠܗ. فإذا الفرق بين ܛܠܒܬܐ ܕܣܒܐ ܕܝܗܘܕܝ̈ܐ عن ܒܘܩܪܐ ܐܘ سؤال قائد ܐܘ ܪܫܐ ܕܐܘܡܐ، ܐܗܘ ܕܡܒܣܡ ܥܒܕܗ، ܐܢ شيوخ ܐܘ ܐܢܝ ܣܒ̈ܐ ܕܝܗܘܕܝ̈ܐ ܙܠܗܘܢ ܠܡܫܝܚܐ بدافع ܕحسد. ܡܣܒܒ إنه ܕܠܐ ܥܠܢ ܗܕܐ قائد ܕܐܘܡܐ، ܗܕܐ ܪܫܐ ܕܐܘܡܐ، ܗܝܡܢܘܬܗ ܒܦܠܓܐ ܕܐܕܝ جماعة ܕܝܗܘܕܝ̈ܐ. ܠܒܫܗܘܢ ܐܕܝ ܠܒܫܬܐ ܕعمل ܕܨܠܝܚܘܬܐ ܕرحمة، شكليا ܕܐܟ ܕܟܐܡܪܚ بعربي، ܘܐܢܗܢ ܟܐܡܪܝ لأنه ܓܪܚܡ شعب ܕܝܕܢ، ܡܢ ܗܕܟ شفاعتهن عن ܗܕܐ ܪܫܐ ܕܐܘܡܐ كشف اهتمام ܕܝܬܢ ܒܪܘܚܬܗܢ وتركيز ܕܝܬܢ الأمور مادية ܕܝܢܐ منظورة. ܕܐܟ ܕܟܐܡܪ ܒܐܢܓܝܠ، ܐܗܘ ܝܠܗ ܒܢܝ ܠܗ ܚܕܐ ܠܢ ܐܕܝ ܟܢܘܫܬܐ، ܗܕܐ مجمع. فإذا ܡܪܢ ܝܫܘܥ ܡܫܝܚܐ ܟܐ ܝܕܥ ܡܐ ܕܐܝܬܗܢ ܒܠܒܘܬܗܢ، ܬܚܡܘܠܝܬܗܢ، ܡܢ ܗܕܟ ܓܢܛܪ ܕܐܬܐ ܪܫܐ ܕܗܕܐ ܐܘܡܐ، حتى ܡܕܚ ܗܝܡܢܘܬܗ ܒܦܠܓܐ ܕܐܕܝ جماعة، لأنه ܟܐ ܗܘܐ ܟܛܥܢ ܒܠܒܗ ܗܝܡܢܘܬܐ ܘܡܟܝܟܘܬܐ ܒܬܘܢܝܬܐ ܕܡܪܢ ܝܫܘܥ ܡܫܝܚܐ، ܐܗܐ ܝܠܗ ܕܟܡܒܣܡܐ ܦܓܪܐ ܘجسد. ܕܐܟ ܕܟܐܡܪ ܐܢܓܝܠ، ܐܘܢܓܠܝܘܢ ܩܕܝܫܐ، ܙܠ ܠܗ ܝܫܘܥ ܡܢܗܢ. ܘܗܝܓܗ ܕܝܗܘܐ ܠܐ ܝܗܘܐ ܪܚܘܩܐ ܡܢ ܒܝܬܐ، ܡܫܘܕܝܪܐ ܐܠܗ ܪܫܐ ܕܐܘܡܐ ܚܒܪ̈ܘܬܐ ܟܐܡܪܝ ܠܗ، ܟܐܡܪ: ܝܐ ܡܪܝ، ܠܐ ܓܗܬ، ܠܐ ܡܣܬܗܠܢ ܕܕܝܩܠܬ ܬܚܝܬܐ ܕܣܩܦܐ ܕܒܝܬܝ، ܡܢ ܗܕܟ ܠܐ ܚܫܒܢ ܪܘܚܝ ܡܣܬܗܠ ܝܘܢ ܕܐܬܢ ܐܠܘܟ. ܒܣ ܐܡܘܪ ܚܕܐ ܬܘܢܝܬܐ ܒܬ ܒܣܡ ܥܒܕܝ. ܡܢ ܗܕܟ، لأن ܗܡ ܐܢܐ ܒܪܢܫܐ ܝܘܢ ܐܝܬܠܝ ܫܘܠܛܢܐ، ܘܬܚܝܬܐ ܕܐܝܕܝ ܐܝܬܠܝ عسكر. ܟܐܡܪܢ ܕܐܕܐ ܣܓܝ ܟܙܠܐ، ܘܕܐܚܪܢܐ ܗܠܘܟ ܒܬ ܐܬܐ، ܘܕܐ ܥܒܕܝ ܥܒܕ ܐܕܐ ܟܥܒܕ ܡܐ ܕܟܐܡܪܢ. فإذا ܡܪܢ ܘܐܠܗܢ ܐܠܗ ܡܘܓܕܬܐ ܒܐܙܠܬܗ ܠܒܝܬܐ ܕܐܕܐ ܪܫܐ ܕܐܘܡܐ حتى ܕܡܒܣܡ ܥܒܕܗ، ܟܡܘܠܦ ܠܢ ܐܕܝ ܡܟܝܟܘܬܐ ܘܠܐ مستنكف ܠܗ ܕܐܟ ܕܟܐܡܪܚ إنه ܕܝܩܠ ܠܒܝܬܐ ܕܐܕܐ ܪܫܐ ܕܐܘܡܐ، لأنه ܐܗܘ ܝܠܗ وثني ܕܐܟ ܕܟܐܡܪܚ بعربي عابد الأصنام، ܟܥܒܕ صنم. ܘܒܥܘܪܦܐ ܕܝܗܘܕܝ̈ܐ إنه ܟܡܢܓܣ ܐܕܐ ܝܗܘܕܝܐ، ܐܕܐ ܕܟܡܫܪܟ ܐܕܐ أممي ܐܘ ܪܗܘܡܝܐ ܒܐܕܐ ܡܢܕܝ. فܦܝܫܠܗ إنه خلاص ܐܗܘ ܝܠܗ ܕܟܠܝܗܝ مراتب ܕشعب، خاصة لأنه قائد ܕܐܕܐ جيش ܪܗܘܡܝܐ ܐܘ روماني، وأيضا ܡܢ ܕܝܢܐ مسؤوليات ܕܒܝܠܛܐ ܕܪܗܘܡܐ، أيضا ܐܢܗܢܐ ܩܪܝܐ ܕܗܝܡܢܘܬܐ ܡܪܢ ܝܫܘܥ ܡܫܝܚܐ. ܐܕܝ ܚܕܐ ܝܠܗ. ܕܬܪܬܝ، أيضا ܚܙܚ جهاد ܕܪܫܐ ܕܐܘܡܐ ܐܕܐ ܕܫܦܥ ܠܗ ܠܥܒܕܗ ܠܐ ܒܗܝܡܢܘܬܐ ܒܣ، لكن أيضا بجهاد، ܗܝܓܗ ܕܡܫܘܕܝܪܐ ܣܒ̈ܐ ܕܝܗܘܕܝ̈ܐ ܘܚܒܪ̈ܘܬܗ ܘܐܬܝܬܗ ܠܡܪܢ ܝܫܘܥ ܡܫܝܚܐ بحسب ܐܘܢܓܠܝ، إنجيليين ܡܬܝ ܘܠܘܩܐ. فإذن ܩܪܝܢܐ ܕܐܬܐ ܚܕܒܫܒܐ ܟܐ ܐܡܝܪܢ، ܒܐܕܐ ܚܕܒܫܒܐ ܟܐ ܐܡܝܪܢ، ܘܗܝܓܗ ܕܫܡܥ ܠܗ ܐܕܐ ܡܥܘܓܒ ܠܗ ܡܢܗ ܝܫܘܥ، ܘܚܕܝܪܗ ܝܫܘܥ ܠجمع ܕܝܠܗ ܟܬܒܥ ܠܗ ܘܐܡܝܪܗ: ܒܬ ܐܡܪܢ ܚܕܠܟܘܢ، ܠܐ ܚܙܐ ܠܝ ܘܠܐ ܒܝܣܪܝܠ ܗܝܡܢܘܬܐ ܡܟ ܐܕܝ. ܘܕܥܪܗܢ ܐܢܝ ܡܫܕܪܢ̈ܐ ܠܒܝܬܐ، ܘܚܙܝܗܢ ܐܘܐ ܥܒܕܐ ܕܝܗܘܐ ܡܪܥܐ ܦܝܩ ܠܗ، معناته ܨܚܐ ܠܗ. فإذن رأي ܕܐܕܐ قائد ܕأمة ܐܘ ܪܫܐ ܕأمة ܕܠܐ ܝܠܗ مستاهل ܐܢ ܕܐܬܐ ܡܘܠܦܢܐ ܕܝܥܠ ܠܒܝܬܗ، لكن ܐܗܘ ܝܠܗ ܓܒܝܐ ܠܬܘܢܝܬܐ ܡܢܗ، ܠܐܕܝ ܬܘܢܝܬܐ ܚܕܐ، حتى ܕܡܒܣܡ ܥܒܕܗ. ܡܢ ܗܕܟ ܓܠܒ ܠܗ ܐܕܐ أممي ܝܗܘܕܝ̈ܐ ܟܠܝܗܝ، ܐܢܝ ܕܝܢܐ أصحاب ܡܪܝ شريعة ووعد. ܘܡܘܚܙܐ ܠܗ ܡܟܝܟܘܬܐ ܩܡ ܡܠܟܐ ܡܫܝܚܐ، ܘܗܝܡܢܘܬܐ ܫܦܝܪܬܐ ܒܫܘܠܛܢܗ. ܕܐܟ ܕܟܐ ܐܡܪ، حتى لو ܐܗܘ ܠܐ ܝܗܘܐ مستاهل ܕܝܥܠ ܡܘܠܦܢܐ ܠܒܝܬܗ، ܐܘ ܕܐܣܬܕܗ ܠܒܝܬܗ، لكن ܦܝܫܠܗ مستاهل إنه ܕܝܥܠ ܠܒܗ. ܬܘܢܝܗ ܡܠܝܐ ܗܝܡܢܘܬܐ ܘܡܟܝܟܘܬܐ ܕܡܪܢ ܝܫܘܥ ܡܫܝܚܐ. ܐܕܝ أمر ܩܕܡܝܐ ܘܬܪܝ، ܬܘܢܝܗ ܕܝܢܐ ܡܠܝܐ ܐܘ ܠܒܗ ܕܝܠܗ ܡܠܝܐ رحمة، ܡܣܒܒ ܐܘ ܡܒܕܠ ܥܒܕܗ. ܟܫܒܗ ܐܕܐ ܪܫܐ ܕܐܘܡܐ، ܙܟܐ ܛܡܓܟܝ، عشار، ܐܕܐ ܕܩܒܠ ܠܗ ܡܪܢ ܒܒܝܬܗ ܘܒܠܒܗ. ܒܣ ܠܐ ܝܗܘܐ ܡܟ ܫܡܥܘܢ ܥܙܝܠܐ، ܐܕܐ ܕܩܒܠ ܠܗ ܡܪܢ ܒܒܝܬܗ، ܘܟܐ ܗܘܐ ܟܡܕܪܕܡ ܠܡܪܢ، ܡܢ ܗܕܟ ܡܪܢ ܠܐ ܝܠܗ ܒܠܒܐ ܕܐܕܐ ܥܙܝܠܐ. فإذن ܣܩܦܐ ܕܒܝܬܐ ܐܕܐ ܕܟܐ ܐܡܪܚ رمزيا، ܐܗܘ ܝܠܗ ܓܘܫܡܐ ܕܟܡܟܣܐ ܪܘܚܐ، ܘܣܝܓܬܐ ܕܐܕܝ ذهن عن ܩܫܥܬܐ ܕܫܡܗ، لكن ܐܠܗܐ ܠܐ ܟܡܣܬܢܟܦ إنه ܕܣܟܢ ܠܓܘܫܡܢ ܕܟܡ ܚܠܩ ܠܗ. ܘܠܐ إنه ܓܝܥܠ سقف ܕܓܘܫܡܢ، ܡܢ ܗܕܟ ܐܡ ܕܡܫܩܠܚ ܐܘ ܕܡܢܘܠܚ ܓܘܫܡܐ ܕܡܪܢ ܝܫܘܥ ܡܫܝܚܐ ܘܕܡܗ ܩܕܝܫܐ، ܐܗܘ ܝܠܗ ܡܪܢ ܝܫܘܥ ܡܫܝܚܐ ܓܝܥܠ ܬܚܝܬܐ سقف ܕܓܘܫܡܢ، جسدا، ܫܒܘܩ ܕܡܪܕܚ دائما ܘܦܐܫ ܒܒܠܢ، ܝܐ ܐܣܬܕܝ، ܝܐ ܡܪܝ، ܠܐ ܝܘܢ مستاهل إنه ܕܝܥܠܬ ܬܚܝܬܐ ܕسقف ܕܒܝܬܝ، ܐܡܘܪ، لكن ܐܡܘܪ ܚܕܐ ܬܘܢܝܬܐ ܒܬ ܒܣܡܐ ܪܘܚܝ. ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، فإذن ܐܕܐ ܪܫܐ ܕܐܘܡܐ ܐܗܘ ܝܠܗ، ܠܐ ܝܠܗ ܕܐܟ ܕܟܐ ܐܡܪܚ ܐܕܐ وثني، عباد ܕܨܢܡ̈ܐ، وحيد ܐܕܐ ܕܡܘܒܗܬ ܠܗ ܗܝܡܢܘܬܗ ܡܪܢ ܝܫܘܥ ܡܫܝܚܐ. بل إنه ܐܝܬ أيضا ܐܕܝ ܒܟܬܐ ܐܘ ܐܕܝ ܐܡܐ كنعانية، ܐܕܝ ܕܛܠܒ ܠܗ ܡܪܢ ܝܫܘܥ ܡܫܝܚܐ إنه ܕܡܦܠܛ ܣܛܢܐ ܡܒܪܬܗ، ܐܬܐ ܠܗ ܠܡܪܢ ܡܨܝܚ ܠܗ: ܪܚܡ ܠܝ ܝܐ ܡܪܝ، ܝܐ ܒܪ ܕܘܝܕ، ܒܪܬܝ ܐܝܒܗ ܣܛܢܐ ܘܟܡ ܥܕܒ ܠܗ ܚܝܠܐ. لكن ܡܪܢ ܝܫܘܥ ܡܫܝܚܐ ܟܡ ܡܡܬܚܢ ܠܗ، ܡܒܬܪ ܡܐ ܕܛܠܒ ܠܗ بإلحاح ܐܡܝܪܐ، ܟܡ ܐܡܝܪܐ ܚܕܐ ܬܘܢܝܬܐ ܟܠܫ ܝܩܘܪܬܐ. ܠܐ ܟܨܝܪ ܙܕܐ ܠܚܡܐ ܕܒܢܘܢ̈ܐ ܐܘ ܠܚܡܐ ܕܝܠ̈ܐ ܕܟܠܒ̈ܐ. ܠܐ ܟܨܝܪ ܙܕܐ ܠܚܡܐ ܕܝܠ̈ܐ ܕܟܠܒ̈ܐ. لأن بالعرف ܕܝܗܘܕܝ̈ܐ وثنيين، وخاصة ܐܕܝ ܒܟܬܐ، ܐܢ ܗܢܐ ܡܚܘܫܒܝ ܝܗܘܘ ܡܟ ܐܢܝ ܟܠܒ̈ܐ نجسين، ܫܚܬܢ̈ܐ ܒܪܘܚܐ ܘجسد، بحسب العرف اليهودي. ܡܢ ܗܕܟ مستعمل ܠܗ ܡܪܢ ܝܫܘܥ ܡܫܝܚܐ ܡܐ ܕܝܗܘܐ سائد ܒܐܘܐ ܙܒܢܐ. ܕܚܙܐ ܡܐ ܒܬ ܥܒܕܐ ܐܕܝ ܒܟܬܐ. ܡܓܘܘܒ ܠܗ ܐܕܝ ܒܟܬܐ ܘܟܡܐ ܒܗܬܐ ܠܗ ܕܡܪܢ ܝܫܘܥ ܡܫܝܚܐ ܘجواب ܚܝܠܐ مدهش ܝܗܘܐ ܕܟܕ ܟܐܡܪܚ بعربي. ܘܐܡܝܪܗ: حتى ܟܠܒ̈ܐ ܟܐ ܐܟܠܝ ܡܦܪܬܘܚܐ ܕܓܢܦܠ ܡܐܝܕܐ ܕܣܬܕܗܢ. ܡܢ ܗܕܟ ܗܝܡܢܘܬܟܝ عجيبة ܝܠܗ ܝܐ ܒܟܬܐ. ܣܓܝ ܘܫܬܗܘܐ ܕܟܕ ܒܐܬ ܐܗܬ. ܡܢ ܕܐܝܐ ܫܥܬܐ ܦܠܛ ܠܗ ܣܛܢܐ ܡܢ ܒܪܬܗ. فإذن ܗܕܟ ܐܡܝܪܗ ܡܪܢ ܝܫܘܥ ܡܫܝܚܐ، حسب ܗܝܡܢܘܬܐ ܕܝܗܘܐ ܟܡ ܐܡܪܐ ܠܗ ܒܗܘ جواب ܕܟܡ ܐܡܪܐ ܠܗ ܕܚܕܠܗ. فإذن ܡܕܚ ܠܗ ܡܪܢ ܝܫܘܥ ܡܫܝܚܐ ܐܕܝ ܒܟܬܐ ܟܢܥܢܝܐ، ܐܘ ܐܕܝ ܐܡܐ ܟܢܥܢܝܬܐ. ܕܟܕ ܡܕܚ ܠܗ ܗܡܢܐ ܗܝܡܢܘܬܐ ܕܪܫܐ ܕܐܘܡܐ. ܠܐܟܐ ܐܡܝܪܗ ܡܪܢ ܝܫܘܥ ܡܫܝܚܐ ܐܠܐ الجرح ܕܝܕܗ حقيقي، ܕܝܗܘܐ أيضا ܟܡ ܥܕܒ ܠܗ بعذابات ܕܒܪܬܗ، ܒܣ ܗܡܢܐ ܚܝܪܐ أيضا ܠܡܨܝܒܪܬܗ ܩܡܝ، ܫܬܩܬܐ ܕܐܠܗܐ، الرجا ܕܝܕܗ، ܘܓܢܛܪܐ ܗܡܢܐ ܬܘܢܝܬܐ ܕܐܠܗܐ، وأيضا ܠثقته، ܠܚܩܘܩܐ ܕثقته ܒܫܒܘܢܐ ܕܐܠܗܐ. فإذن ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܡܨܠܚ ܐܚܢܝ ܚܝܠܐ دائما، خاصة ܒܗܕܐ زمن ܕܨܘܡܐ، ܘܓܠܝܚܚ بطلب ܕܝܕܢ ܕܡܪܢ ܝܫܘܥ ܡܫܝܚܐ. لكن هل ܐܝܬܠܢ صبر وثبات، ܕܟܕ ܟܐܡܪܚ بعربي، ورجاء والتزام ܕܐܕܝ ܟܢܥܢܝܬܐ؟ هل ܐܝܬܠܢ ܗܝܡܢܘܬܐ ܕܐܕܝ ܒܟܬܐ؟ هل ܐܝܬܠܢ ܒܨܠܘܬܐ ܕܝܕܢ ܗܝܡܢܘܬܐ ܘܡܟܝܟܘܬܐ ܕܪܫܐ ܕܐܘܡܐ، ܐܕܐ ܕܟܐ ܝܕܥ إنه ܐܗܘ ܝܠܗ خاطئ، لكن مع هذا ܠܐ ܟܡ ܡܪܕܕ إنه ܕܡܫܕܪ ܡܪܐ ܩܕܡܝܬܐ، ܢܩܠܐ ܩܕܡܝܬܐ، ܘܬܬܐ ܘܬܠܬ، حتى ܕܡܒܣܡ ܥܒܕܗ، أو حتى ܕܡܒܣܡ ܪܘܚܗ، ܐܗܘ ܕܝܠܗ محتاج ܠܐܕܝ ܬܘܢܝܬܐ ܒܣܡܬܐ ܘܚܠܝܬܐ ܡܪܢ ܝܫܘܥ ܡܫܝܚܐ. لأنه ܒܚܝܠܐ ܡܢ ܢܩܠܬܐ ܟܡ ܫܟܚ ܒܐܠܗܐ ومواعيد ܕܝܕܗ، ܘܠܝܬܠܢ ܗܝܡܢܘܬܐ ܘرحمة ܕقائد ܐܘ ܐܕܐ ܪܫܐ ܕܐܘܡܐ، ܐܘ ܠܝܬܠܢ ܡܨܝܒܪܢܘܬܐ ܕܐܕܝ ܒܟܬܐ ܟܢܥܢܝܐ. ܟܠ ܐܡܐ ܕܟ حاصل امتحان، ܡܡܬܚܢܢ ܐܠܗܐ ܒܓܘܗ، ܐܡܐ ܕܠܐ ܡܣܬܓܒ ܚܕܠܢ ܛܠܒܬܢ ܗܕܟ، ܐܡܐ ܕܢܛܪܚ ܒܬ ܗܘܝܐ مكافأة أعظم ܒܚܝܠܐ. فإذن لازم ܒܗܕܟ ܡܢܬܛܪܚ تحقيق ܫܒܘܢܐ ܕܐܠܗܐ ܒܚܝܢ. ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܒܐܕܐ ܚܕܒܫܒܐ ܩܪܚܘܢ ܕܗܘܝ ܠܢ ܡܐܟ ܗܝܡܢܘܬܐ ܘܡܟܝܟܘܬܐ ܕܪܫܐ ܕܐܘܡܐ، ܫܩܠ ܠܗ ܠܒܐ ܕܡܪܢ ܒܚܕܡܬܗ ܘܪܚܡܘܬܗ ܕشعب، ܘܪܚܡܬܗ ܪܒܬܐ ܕܥܒܕܗ، حتى ܕܡܓܕ ܐܠܗܐ ܐܒܐ ܒܟܠ ܥܕܢܐ ܘزمان، ܘܥܘܒܪܐ ܘܪܘܚܐ ܒܚܝܐ ܘܩܕܝܫܐ، ܗܠ أبد الآبدين. ܐܡܝܢ.